ຫາເລາະຊື້ໄມ້ຢູຄາ ກວ່າຊິໄດ້ແຕ່ລະໂຊນ ເບິ່ງແລ້ວເບິ່ງອີກ ຄຳນວນແລ້ວຄຳນວນອີກ ອັນເລີກະຢ້ານແຕ່ຂາດທຶນ. ສຳລັບໄມ້ຢູຄາແປງນີ້ ທີ່ຂ້ອຍກັບສາມີໄດ້ຕັດສິນໃຈເໝົາຍົກແປງ ເນື້ອທີ່ໂດຍປະມານກະເປັນຈຳນວນ 10 ໄຮ່ ຕົ້ນນ້ອຍຕົ້ນໃຫຍ່ປະປົນກັນໄປ. ໂຊນຢູຄາແປງນີ້ກະເໝົາຍົກແປງໃນລາຄາ 120 ເບີເທົ່າ ຊື້ພັດຊື້ຕອນລາຄາມັນລົງ ຈັກວ່າຫຼຸບຈັກວ່າໄດ້. ທີມງານຕັດໄມ້ຢູຄາກະຊິມີທັງເບິດຫ້າຄົນ, ຄົນຕັດສອງຄົນ, ສ່ວນຄົນສິດງ່າຢູຄາກັບແບະໄມ້ຢູຄາກະມີຢູ່ສາມຄົນ. ຢູຄາແປງນີ້ເພິ່ນກະໃຊ້ເວລາຕັດທັງເບິດກະ 11 ມື້, ທຳງານແບບທຸລັກທຸເລ, ຖະໜົນຫົນທາງມີໃຫ້ເວົ້າ, ຕັດຍາມຝົນມັນກະຊິຍາກແດ່ຈັກໜ່ອຍ, ແຕ່ວ່າເຮົາກະຜ່ານມັນມາໄດ້. ກວ່າຊິແລ້ວແຕ່ລະແປງ ມັນຕ້ອງໃຊ້ເວລາ ແລ້ວກະຄວາມອົດທົນ, ເພາະບັນຫາທີ່ເກີດຂຶ້ນມັນກະມີຫຼາຍຮູບແບບ, ມີວ່າຊິເປັນລົດຕິດຂີ້ຕົມ, ລົດຢາງໂຮ້, ລົດຢາງແຕກ. ກວ່າຊິເອົາໄມ້ຂຶ້ນລົດແຕ່ລະເທື່ອ ກະຕ້ອງໃຊ້ສາລີຖອຍໄມ້ອອກມາ, ຄັນມີຖອຍກະມີໄດ້. ກະຄືເຫັນນີ້ລະ ຂຶ້ນເຕັມລົດມາແລ້ວ ລົດກະຕິດລົມ. ສ່ວນໄລຍະທາງໃນການໄປຂາຍໄມ້ ໄລຍະທາງຢູ່ທີ່ 13 ກິໂລແມັດ. ການໄປຂາຍໄມ້ແຕ່ລະເທື່ອກະໃຊ້ເວລາທັງເບິດ 2 ຊົ່ວໂມງ, ແຕ່ລະມື້ກະຊິໄດ້ມື້ລະສອງຖ້ຽວ. ລອບແລກກະຊິໄປຫາຍຕອນທ່ຽງ, ລອບສອງກະຊິໄປຫາຍຕອນບ່າຍ 3. ເອົາໄປຂາຍແລ້ວ ກວ່າຊິລົງໄມ້ແລ້ວ ແລ້ວກະກວ່າຊິເດີນທາງກັບບ້ານ ມັນກະຄ່ຳມືດພໍດີ. ຄັນຜູ້ເລີມີໄມ້ຢູຄາແປງລະ 5 ໄຮ່ 10 ໄຮ່ ຢູ່ໃນເຂດຈັງຫວັດມຸກດາຫານ ກະສາມາດທັກມາຫາຂ້ອຍໄດ້ເດີ້, ດຽວຂ້ອຍຊິໄປຫາຮອດໝ່ອງ.